ହଁ। ଗାଏମା ଯେ, ଯେହେତୁ ଆମର ପ୍ରଶ୍ନଟା ଟିକେ ଅଟକି ଯାଇଛେ, ଏଟାକେ ଶେଷ କରିଦଉ, ତାପରେ ସମ୍ବଲପୁରୀ ଗାଏମା ଯେ, ଗାଏମା ଯେ, ଗାଏମା ଯେ, ଗାଉଥିମା। ଆବେ, ଛୁମା ମଗୁ। ଆଗୋ କାହୁଁ ଆସିବେ ମୋର୍ ଦୁଃଖନ ଆସିବେ, ଦୁଃଖେ ଧନ ବନମାଳୀ। ତ୍ରେତା ଯୁଗରୁ ଭେଟ ମୋର୍ ନାହିଁ, ଯିବେନ ମତେ ସେ ଭୁଲି। ସେ ତ୍ରେତା ଯୁଗରୁ ଦେଖା ମୋର୍ ନାହିଁ, ଯିବେନ ମତେ ସେ ଭୁଲି। ବାବୁ, ହଁ, ହଁ। ତମେ କାଣା କୃଷ୍ଣଚନ୍ଦ୍ର ଭଗବାନ ଆସିଛୁ ବଏଲେ ଆମେ କାଣା କବାଟଟା ଖୋଲିଦେମୁ? ହଁ। ବିଶ୍ୱାସ କରମୁ, ପର୍ତେ ଯିମୁ, ହେଇ ନାଇଁ ପାରେ ଗୋ ବାବୁ। ନାଇଁ ପାରେ? ହଁ, ହଁ, ହଁ। ଆଗୋ କାହୁଁ ଆସିବେ ମୋର୍ ଦୁଃଖନ ଆସିବେ, ଦୁଃଖୀ ଧନ ବନମାଳୀ। ଆଗୋ କାହୁଁ ଆସିବେ ମୋର୍ ଦୁଃଖନ ଆସିବେ, ସେ ଦୁଃଖୀ ଧନ ବନମାଳୀ। ଭେଟ ମୋର୍ ନାହିଁ, ଯିବେନ ମତେ ସେ ଭୁଲି। ତ୍ରେତା ଯୁଗରୁ ଦେଖା ମୋର୍ ନାହିଁ, ଯିବେନ ମତେ କାଏଁ ଭୁଲି। ବାବୁ ଗୋ। ହଁ, ହଁ। ଆଗୋ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଥିବାର ଧଇଲା ପାଦ। ଆଗୋ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଥିବାର ଧଇଲା ପାଦ। ଆର୍ ପୂର୍ବ ଜନ୍ମରେ କି କର୍ମ କଲା ଯେ ପାଏଲା ଏଡ଼େ ସମ୍ପଦ। ଆର୍ ପୂର୍ବ ଜନ୍ମରେ କି କର୍ମ କଲା ଯେ ପାଏଲା ଏଡ଼େ ସମ୍ପଦ। ବାବୁ ଗୋ, ହଁ, ତମେ ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛ, ହଁ। ଆଗୋ ବୁଝାଇ କହ ମୋର୍ ଯଶୋଦାର ପୁଅ ବିପିନର ଅର୍ଦ୍ଦଲି। ଆଗୋ ବୁଝାଇ କହ ମୋର୍ ଯଶୋଦାର ପୁଅ ବିପିନର ଅର୍ଦ୍ଦଲି। ଦେଖା ମୋର୍ ନାହିଁ, ଯିବେନ ମତେ ସେ ଭୁଲି। ସେ ତ୍ରେତା ଯୁଗରୁ ଭେଟ ମୋର୍ ନାହିଁ, ଯିବେନ ମତେ କାଏଁ ଭୁଲି। ବାବୁ ଗୋ। ହଁ, ହଁ। ଯଦି କଥାଟା ବୁଝିକରି କହିଦେବ, ହଁ। ତାହେଲେ ତାପରେ ବିଶ୍ୱାସ କରମି ଗୋ ସୁନା। ବାବରେ, କେତେ ବଡ଼ କଥାଟେ ପଚରି ଦେଲେ ନା ମାଇଁ ଘରେ। ଆମେ କେତେ ବିଶ୍ୱାସ, କେତେ ଆଶା ନେଇକିରି ଆସିଥିନୁ, ଆମର ଆଶା ଭାଙ୍ଗିଗଲା ରେ ବାବୁ ସବୁ। ଏଁ? ଯଦି ଭାଙ୍ଗିଗଲା, ହଁ। ହେ ବାଟେ ବାଟେ ସିଧା ଯାଅ ଗୋ ବାବୁ। ପିଲା, ଶୀତଲି ଯାଉଛେ ରେ, ଗରମ ଟିକେ କରବାକେ ପଡ଼ବା। ହେଁ? ଏ ବାବରେ, ଗରମ କରବାକେ ପଡ଼ବା ତାହେଲେ। ଭୋଲ୍ଟେଜ କମି ଯାଉଛେ ରେ, ହେଥିର୍ ଲାଗି ହିଟର ଗରମ ନାଇଁ ହେବା। ହଁ, ବାବୁରେ, ଆନ୍ସର ଦେଇ ସାରଲା ପରେ ଆଜ୍ଞା ମାନଙ୍କଟା ସବୁ କଟା ବୁଝମା। ବାବୁରେ, ତାହେଲେ ଟିକେ ବୁଝେଇକିରି କହବାକେ ପଡ଼ବା। ଏ ବାବୁରେ, ଏ ମତେ କରିଦେ ସବୁ ପାଗୁଲା। ଯେ କାଁ କରି ଏତ୍କି କାନ୍ଦୁଛ? ବାବୁରେ, ଇଟା କେନ୍ ଗାଁ ଜାନଛୁ? ଇ ବଡ଼ ବାଗବରର ପିଲା ଯେତ୍କି ଅଛନ୍ ନାଇଁ କେଁ? ହେ। ଏ ଆମକୁ କରିଦେଲ ଗୋ ପାଗୁଲା ରେ ଗୋ। ବାବୁ। ମୁଇଁ ତ ଇ ଗାଁରେ ମୋର୍ ମା କହେସି ପରେ ଛୁଆ ଦିନ ବଢ଼ିଛେଁ ନାଇଁ କାଁ ଗୋ ମାମୁ। ବଢ଼ିଛ। ହେ। ବାବୁରେ, ଆମକୁ କରିଦେଲ ଗୋ ପାଗୁଲା ରେ ଗୋ ପୁଅର। ନବ ଛେଲା ରେ ଗୋ ପୁଅର। ଇ ସୁନ୍ଦରୀ ଲେଲା। ଦେଖୁଛ ଗୋ ମାମୁ, ଯଦି ତ କହି ନାଇଁ ପାରତ ବୋଲେ ବାଟେ ବାଟେ ଯାଏ ତ। ଏ କାଁ କରି ଫୁସଲଉଛ? ହେ, ସଭେ ରସିଆ ମାନେ ଯେତ୍କି ଅଛ। ସଭେ ମୋର୍ ସୁନ୍ଦରା ସୁନ୍ଦରା ଭାଇ ମାନେ। ମୋର୍ ସପୋର୍ଟ ହେବ, ମୋର୍ ସପୋର୍ଟ ହେବ। ହେ, ଆମକୁ କରିଦେ ସଗୁ ପାଗୁଲା। ଦେଶକୁ କରିଦେଶକୁ ପାଗୁଲା, ହେ ମତେ କରିଦେଶକୁ ପାଗୁଲା ରେ ଗୋପାଲ। ହେ ନବ ଛେଲା ରେ ଗୋପାଲ ସୁଧିରି ଲେଲା। ଆମକୁ କରିଦେଶ ମାଝୁଲା, ଆମକୁ କରିଦେଶ ମାଝୁଲା, ଆମକୁ କରିଦେଶକୁ ପାଗୁଲା ରେ ଗୋପାଲ। ହେ ନବ ଛେଲା ରେ ଗୋପାଲ ସୁଧିରି ଲେଲା। ହେ ନବ ଛେଲା ରେ ଗୋପାଲ ସୁଧିରି ଲେଲା। ଆଗୋ ମି। ଆଗୋ ବାବୁ। ଏଟା କେନର କଥା ଏଟା ପଚରେଇଛ ଜାନିଛ କେଁ? କେନର କଥା? ଆଗୋ ଅଯୋଧ୍ୟା କାଣ୍ଡର କଥା, ଶୁଣ ଗୋ ରସଲତା, ଶୁଣ ଗୋ ଭାନୁସୁତା। ଏ ଅଯୋଧ୍ୟା କାଣ୍ଡର କଥା, ଏ ଶୁଣ ଆଗୋ ରସଲତା ଗୋ, ଶୁଣ ଆଗୋ ଭାନୁସୁତା। ବାବୁରେ, ତାପରେ କାଣା ହେଇଛି ନା ଅଯୋଧ୍ୟା କାଣ୍ଡର କଥାଟେ? ଏ ବାବୁରେ, ଦିନେ ବଳି ରାଜା କାଣା କରିଛନ୍? ବାବୁରେ, ଦାନ ପୁଣ୍ୟ କରିଛନ୍, ଦାନ ଦେଇ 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 ମୁଇଁ ମୋର୍ ସାମ୍ନାରେ ଆର୍ କିହେ ନାଇଁ ନ ବଇଲେ। କାଣା, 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 କାଣା? ଦାନ ପୁଣ୍ୟ କରିଛନ୍, ଦାନ ଦଉଥିଲେ ଗୋ। ହଏ, ତାପରେ କାଣା ହେଇଥିଲା? କେ ଦାନ ପୁଣ୍ୟ ଦଉଛନ୍। ହଏ। ଗର୍ବ କରିଦେଲେ ବଳି ରାଜା ଯେ ମୋର୍ ନୁ ଆର୍ ରାଜା କିହେ ବଡ଼ ନାଇଁ ନ। କାଣା କହିଲେ? ଇ ସଂସାରରେ ଆର୍ ମୋର୍ ନୁ ଆର୍ ବଡ଼ କିହେ ନାଇଁ ନ। ହେନ୍ତା ବୋଇଲେ। ମୁଇଁ ଦାନ ଦଉଛେଁ ବୋଲିକିରି ଜନ ପୁଅ ପ୍ରଜା ଆଜି ପାଳିତ ହେଇକିରି ଚଲେଇଛନ୍ ବୋଇଲେ। ସେହି ସମୟ ଯେତେବେଳେ ଗର୍ବ କରିଦେଇଛନ୍, ଗର୍ବ ଗଞ୍ଜନେ ନରହରି ଆର୍ ଗର୍ବ ନ ସହନ୍ତି କାହାରି। ତାପରେ ଭଗବାନ ଜାନି ପାରିଲେ କଥା। ତାପରେ ଭଗବାନ କାଁ କଲେ? ଏ ବାବରେ, ବାମନ ଅବତାର ନେଇଗଲେ ଗୋ ମୋର ସଜନୀ। କାଣା ଗୋ ମୋର ସୁନା? ବାମନ ଅବତାର ବୋଇଲେ କାଣା ଜାନିଛୁ କାଁ? ବାବରେ, ବାମନ ଅବତାର ମାନେ ଛୋଟ ଛୋଟ ଅବତାର ନେଇକିରି ବାବରେ କାର ଗର୍ଭରୁ ଜନ୍ମ ନେଲେ? ଏ ଦେଖ, କଶ୍ୟପ ବ୍ରହ୍ମରୁ ଜାଣ ଅଦିତି ଗର୍ଭରୁ। ହେ ଦେଖ, କଶ୍ୟପ ବ୍ରହ୍ମରୁ ଜାଣ ହେ ଧନ ଅଦିତି ଗର୍ଭରୁ। ହେ ଆଗ ଜନମ ହୋଇଲା ପ୍ରଭୁ। ସୁନାରେ ଜନମ ହୋଇଲେ ପ୍ରଭୁ ଆଦି ମହାମେରୁ। ବାବରେ, କଶ୍ୟପ ବ୍ରହ୍ମା ଅଦିତି ଗର୍ଭରେ ଜନ୍ମ ଲାଭ କଲା ମାତ୍ରେ 3 ଦିନ ହଉଥାଏ, ଆର୍ ବଳି ରାଜାର ଦ୍ୱାରକେ ଯାଇକି ପ୍ରବେଶ ହେଇଗଲେ। ସେ ସମୟରେ ବଳି ରାଜାର ଦାନ ଦେବାର ସମୟ ସରି ଯାଇଛି। ସେ ସମୟରେ ବଳି ରାଜା ଦେଖିଦେଲା, ଖଡ଼ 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 ହସି ଦଉଛି। ଏଁ, ତୁଇ ଏଡ଼କି ଟିକେ ଅଛି ରେ ବଟୁ ବ୍ରାହ୍ମଣ ବା ଗେଡ଼ୁ ବ୍ରାହ୍ମଣ, ତୁଇ କାଁ ଦାନ ନେଇ ପାରବୁ ଯେ ଦାନ ନେବାର ଲାଗି ଆସିଛୁ? ସେଇ ସମୟରେ ସେଇ ବାମନ ରୂପୀ ଭଗବାନ ବାବରେ କହୁଛନ୍, ମୋର କିଛି ଦରକାର ନାଇଁ ହଜୁର, ହେଲେ ସତ୍ୟ ସତ୍ୟ ତ୍ରିବାର ସତ୍ୟ କର, ତାରପରେ ଯାଇକି କଥାଟେ ମାଗମି। ଇମା, ସେଟା ଫେର କାଣା? ସେଟା କାଣା? ବାବରେ, ଆଗ କାଲେ ସତ୍ କରିଦେଉଥିଲେ ବାବରେ, ଅନାଥ ନାଇଁ କରୁଥିଲେ। ସତ୍ ବୋଇଲେ ସତ୍। ବାବୁ, ହେଁ? ସେ ତ୍ରିସତ୍ୟ ଯେନ୍ କଲେ, ହଁ। କାଣା କାଣା ଥିଲା? ସତ୍ୟ ସତ୍ୟ ତ୍ରିବାର ସତ୍ୟ। ହଏ। ବାବରେ, ଶଙ୍ଖରେ ଉପର ହସ୍ତରେ ଶଙ୍ଖରେ ଜଳ ଭରି ଶପଥ କରୁଛନ୍ ବଳି ରାଜା। ତଳ ହସ୍ତରେ ଭଗବାନ ବାମନ ଭଗବାନ ଗ୍ରହଣ କରୁଛନ୍। କାଣା ମାଗଲେ? ବାବରେ, ମୋର ଧନ ସମ୍ପତ୍ତି କିଛି ଦରକାର ନାଇଁ ହଜୁର, ମୋରି ପାଦକେ ଦେଖି। ବାବରେ, ସେ ସମୟରେ ଟିକେ ହସି ଦଉଛେ ବଳି ରାଜା ଖଡ଼ ଖଡ଼। ବାବରେ, ତୋର ବୟସ କେତେ? ତୋର ଉଚ୍ଚତା କେତେ? ଆର୍ ତୁଇ ତିନ୍ ପାଦ ଭୂମି ମାଗୁଛୁ। ସେ ସମୟରେ ଭଗବାନଙ୍କର ଉଚ୍ଚତା କେତେ ଥିବା? ଆଗ 52 ଅଙ୍ଗୁଳ ଜାଣ। ଧନରେ 52 ଅଙ୍ଗୁଳ ଜାଣ। ହେ ଦେଖ ସେ ପ୍ରଭୁ ବାମନ। ଗୋ ଦେଖିଣ ଯେ ହସି ଦେଲା ସେ ବଳି ରାଜହନୁ। ବାବରେ, ତୁଇ ତ ଏଡ଼କି ଟିକେ ଅଛୁ ରେ ବାବୁ, ତୋର ପାଦ କେଡ଼କେ ଟିକେ ହେଇଥିବା। ତୋର ଶରୀରଟା ଯଦି 52 ଅଙ୍ଗୁଳ ଅଛେ, ତୋର ପାଦ ତ ଏଡ଼କି ଟିକେ ଟିକେ ହେଇଥିବା। ଇ ତିନ୍ ପାଦ ଭୂମି ଜମିନ ଯେନ୍ ନେବୁ, କେନ୍ ଜାଗାରେ ଲାଗବା? କେଡ଼େଟେ, କେଡ଼େ, କେଡ଼େଟେ? ଏଡ଼କି ଟିକେ ନାଇଁ ହେଇଥିବା କେଁ? ପୁରା ଦେଖଲା ଭଳିଆ ଲାଗୁଥିବା। ହେଁ? ବାବରେ, ଆର୍ କେଡ଼େଟେ ହେଇଥିବା କହ ତ? ହେଁ, ଯଦି ମାଗିଥିତୁ, ବାବରେ, ଇ ସଂସାରରେ ମୋର୍ ଏକର ଏକର ଜମିନ ବାଡ଼ି ଅଛେ। କେନ୍ ଜାଗା ଥି ତୋର ନାଁ ଥି 50-60 ଏକର ଲେଖି ଦେଇଥାଇ। ଆରେ ତିନ୍ ପାଦ ଭୂମି ନେଇକି କାଁ କରବୁ? ସେଇ ସମୟରେ ଭଗବାନ ଚିନ୍ତା କଲେ, ତଥାପି ତୁଇ ମତେ ଚିହ୍ନି ନାଇଁ ପାରିଲୁ? ହେଁ, ଦେଖାଯାଉ ବଇଲେ ବାବୁରେ, ଏ ଦେଖ ତାଙ୍କର ବାମ ପାଦ ବଢ଼ାଇଲେ ବାବୁରେ ଜଗତ ଈଶ୍ୱର। ଧନରେ ବାମ ପାଦେ ପୁରୀ ଗଲା। ହେ ଦେଖ, ଏ ସାରା ମର୍ତ୍ତ୍ୟପୁର। ଯେତେବେଳକେ ତାଙ୍କର ବାମ ପାଦଟା ଭଗବାନ ବିସ୍ତାର କରିଦେଲେ, ସାରା ମର୍ତ୍ତ୍ୟପୁର ପୁରୀ ଗଲା। ବାବରେ, ଆଗୋ ଡାହାଣ ପାଦ ବଢ଼ାନ୍ତେ, ଇଏ ପୁରିଲା ସ୍ୱର୍ଗପୁର। ସତେ। ଏ ଦେଖ ଦକ୍ଷିଣ ଯେ ବଳି ରାଜା, ମାଇ ଗୋ ହୋଇଲା କାତର। ବାବରେ, ବଳି ରାଜା ଡରି ଦେଲାନ। ଯେତେବେଳକେ ବାମ ଏବଂ ଡାହାଣ ପାଦ ଭଗବାନ ବିସ୍ତାର କରିଦେଲେ, ସ୍ୱର୍ଗ ମର୍ତ୍ତ୍ୟ ବାବୁରେ ପୁରୀ ଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ସେଇ ସମୟରେ ସେ ବଳି ରାଜାକୁ ଭଗବାନ କହୁଛନ୍, ବାମନ ରୂପୀ ଭଗବାନ, ଆରେ, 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 ବଳି ରାଜା, ଏ ତୋର ଭୂମି ଗଲା କାହିଁ? ବାବୁରେ ବଳି ରାଜା କହୁଛନ୍ତି, ତୋର ପାଦ ଗଲା କାହିଁ? ବାବୁ ଗୋ। ହଁ। ସତେ ଏନ୍ତା ଏନ୍ତା କହୁଥିଲେ? ବାବୁରେ, ସେ ସମୟରେ କାଁ ହେଇଛେ? ବଳି ରାଜା କହୁଛନ୍, ତୋର ପାଦ କାହିଁ ଗଲା ଦେଖା। ବାମନ ଭଗବାନ କହୁଛନ୍, ତୁଇ ପରେ ଜମିନ ବାଲା ହେଇଛୁ, ତୋର ଜମିନ ବାଡ଼ି କେନ୍ ଆଡ଼େ ଗଲା ଯେ ଦେଖା। ସେ ସମୟରେ ଭଗବାନ କାଁ କଲେ? ଇ ବଳି ରାଜାକୁ ମୁଇଁ ମାଗିଲି ଦାନ, ନାଭିରୁ କାଢ଼ିଲି ଗୋ ଏକ ଚରଣ। ସତୀ। ବଳି ରାଜାକୁ ମୁଇଁ ମାଗିଲି ଦାନ, ନାଭିରୁ କାଢ଼ିଲି ଗୋ ଏକ ଚରଣ। ସେ ପାଦକୁ ବ୍ରହ୍ମା ଧୋଇବି ବୋଲନ୍ତେ, ସେ ପାଦକୁ ବ୍ରହ୍ମା ଧୋଇବି ବୋଲନ୍ତେ, ବାବୁରେ ନ ପାଇ ବ୍ରହ୍ମାଙ୍କର ଘୁରିଲା ମଥା। ରସଲତା ଗୋ, ରସଲତା ରେ, ରସଲତା ଗୋ, ରସଲତା। ବାବୁରେ, ସେହି ସମୟରେ ଭଗବାନ ତାଙ୍କର ନାଭି କମଳର ଗୋଟେ ପାଦ ବାହାର କଲେ, ଆର୍ ସେହି ପାଦରେ ବଳି ରାଜାକୁ ବାବୁରେ ପାତାଳରେ ଚାପିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେଇ ସମୟରେ ବ୍ରହ୍ମା ଚିନ୍ତା କରୁଛନ୍, ବାବୁରେ ଭଗବାନଙ୍କର ପାଦଟା ଯଦି ପାଇଯାତି, ସତେ ମୁଇଁ ବାବୁରେ ଏକବାର ସତର୍କ ମୋର ଜୀବନଟା ହେଇଯାତା। ଏଇ ସମୟରେ ବାବୁରେ ବ୍ରହ୍ମା ବି ନିରାଶ ହେଇଗଲେ। ଭଗବାନ କାଁ କରସି, କାଁ କରସି ବୋଇଲେ, ଆର୍ ଯାଇକିରି ଅନନ୍ତ ଶଯ୍ୟାରେ ବାବୁରେ ଶୟନ କରିଛନ୍। ଅନନ୍ତ କହନ୍ତେ ହେଲା ସର୍ପ, ସର୍ପର ଲାଞ୍ଜକେ ଏନ୍ତା କରି ଗୁଡ଼େ ଗୁଡ଼େ କରି, ଗୁଡ଼େ ଗୁଡ଼େ କରି, ଗୁଡ଼େ ଗୁଡ଼େ କରି ଛାତେ ଏତେ ଡେଙ୍ଗ କରିଛନ୍। ଅନନ୍ତ ଶୟନ କରିଛନ୍ ଭଗବାନ। ସେ ସମୟରେ କାଣା ହେଇଛେ? ଆଗୋ ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ।